ଧନ୍ୟବାଦ, ଧନ୍ୟବାଦ, ଧନ୍ୟବାଦ ରାଜାମାନଙ୍କ ରାଜା, ପ୍ରଭୁମାନଙ୍କ ପ୍ରଭୁ, ପିତା ପରମେଶ୍ୱର, ତୁମେ ଏବେ ବାକ୍ୟ ମାଧ୍ୟମରେ କଥା କହିବାକୁ ଯାଉଛ, ସେଥିପାଇଁ ତୁମର ମହାନ ନାମରେ କୋଟି କୋଟି ଧନ୍ୟବାଦ କରୁଛୁ। ରାଜାମାନଙ୍କ ରାଜା, ପିତା ପରମେଶ୍ୱର, ଏଠାରେ ଆମେ ଯେତେ ଜଣ ଅଛୁ ପିତା ପରମେଶ୍ୱର, ହରି ସଭା ସମସ୍ତଙ୍କ ଜୀବନରେ ଏହି ବାକ୍ୟ କାର୍ଯ୍ୟ କରୁ, ସମସ୍ତଙ୍କର ଜ୍ଞାନ ଚକ୍ଷୁ ଫିଟାଇ ଦିଅ, ଯେପରି ଆମେ ସେ ବାକ୍ୟ ଶୁଣି ବୁଝିବାକୁ ପାରିବୁ ଯେ ସବୁ ସେପରି ସାହାଯ୍ୟ କର। ଏ ମଙ୍ଗଳମୟ ସଦାପ୍ରଭୁ ପିତା ପରମେଶ୍ୱର, ଏ ବାକ୍ୟ ଆମକୁ ସତ୍ପଥରେ କଢ଼ାଇ ନେଉ ପିତା ପରମେଶ୍ୱର, ଆଉ ମନ୍ଦତାରୁ ପୃଥକ କରୁ ବୋଲି ପ୍ରାର୍ଥନା କରୁ। ରାଜାମାନଙ୍କ ରାଜା ପିତା ପରମେଶ୍ୱର, ହରି ସଭା ଏଇ ବାକ୍ୟ ଆମକୁ ଆମ ଜୀବନରେ ଯାହା କିଛି ଅସଜଡ଼ା ବିଷୟ ରହିଛି, ସବୁକୁ ସଜାଡ଼ୁ ବୋଲି ପ୍ରାର୍ଥନା କରୁଛୁ। ରାଜାମାନଙ୍କ ରାଜା ପିତା ପରମେଶ୍ୱର, ତୁମେ କଥା କୁହ, ପବିତ୍ର ଆତ୍ମା ତୁମେ ଦୟା କର। ମଙ୍ଗଳମୟ ସଦାପ୍ରଭୁ, ତୁମେ ଆମର ପ୍ରାର୍ଥନା ଶୁଣିଛ, ଉତ୍ତର ଦେଇଛ, ଧନ୍ୟବାଦ ଦେଇଛ। ପ୍ରାର୍ଥନା ଯୀଶୁଙ୍କ ନାମରେ ମାଗିଲୁ। ଆମେନ୍। Praise the Lord. Praise the Lord. Hallelujah. Hallelujah. ଆମେମାନେ ଅଧ୍ୟୟନ କରୁଥିବା ରୋମୀୟ ତାର 12 ପର୍ବ 9 ପଦରୁ, ଆଉ କେହି ଜଣେ ପଢ଼ିବାରେ ସାହାଯ୍ୟ କରନ୍ତୁ। ପ୍ରେମ ନିଷ୍କପଟ ହେଉ। ଯାହା ମନ୍ଦ ତାହା ଘୃଣା କର, ଯାହା ଉତ୍ତମ ସେଥିରେ ଆସକ୍ତ ହୁଅ। Praise the Lord. Praise the Lord. Hallelujah. Hallelujah. ଆମେ ଆଜିର ଟପିକ୍ ହେଉଛି ପ୍ରକୃତ ଖ୍ରୀଷ୍ଟିଆନର ଲକ୍ଷଣ। ଆଉ ଅନେକ ବାଇବେଲରେ ଦିଆଯାଇଅଛି, ସେ ରୋମୀୟ 12 ପର୍ବ ତାର 9 ପଦର ଉପରେ ଲେଖାଯାଇଅଛି ପ୍ରକୃତ ଖ୍ରୀଷ୍ଟିଆନର ଲକ୍ଷଣ ବୋଲି। ଆପଣମାନେ ନୋଟ୍ କରିପାରନ୍ତି ତାହା। ଆଉ ଆମେ ଆଜି ପାଞ୍ଚଟି ବିଷୟ ଶିଖିବା, ଆଉ ସେଥିର ପହିଲା ବିଷୟ ହେଉଛି ପ୍ରେମ। Praise the Lord. Hallelujah. Hallelujah. ସମସ୍ତେ ଶୁଣୁଅଛନ୍ତି? ଆମେ ପ୍ରଥମ ବିଷୟ ଶିଖିବା ପ୍ରେମ ବିଷୟରେ, ଆଉ ତାହା ଲେଖାଯାଏ ରୋମୀୟ 12ର 9ରେ। ଆମେ ଏଠାରେ ପଢୁ ଯେ ପ୍ରେମ ନିଷ୍କପଟ ହେଉ, ଯାହା ମନ୍ଦ ତାହା ଘୃଣା କର, ଯାହା ଉତ୍ତମ ସେଥିରେ ଆସକ୍ତ ହୁଅ। ଆମେ ସମସ୍ତେ ଜାଣୁଅଛୁ, ଏହା ରୋମୀୟ ଏଇ ଯୋଉ ଅଧ୍ୟାୟ ଅଛି, ଏହା ସବୁ ପ୍ରେରିତ ପାଉଲ ଲେଖନ୍ତି। ଆଉ ଆମେମାନେ ସମସ୍ତେ ଜାଣୁଅଛୁ ଯେ ସେ ଗୋଟିଏ ଉତ୍ତମ ଶିକ୍ଷକ ଥିଲେ, ଆଉ ପରମେଶ୍ୱରଙ୍କର ଗୋଟିଏ ଦାସ ଥିଲେ, ଆଉ ସେ ସମସ୍ତଙ୍କୁ ଉତ୍ତମ ଭାବରେ ଶିକ୍ଷା ଦଉଥିଲେ, ଆଉ ତାହା ନିଜ ଜୀବନରେ ମଧ୍ୟ ସେ କରୁଥିଲେ। Praise the Lord. Hallelujah. ଆଉ ଆମେ ଏଇଟା ଭୁଲିବା ନାହିଁ ଯେ ପ୍ରଭୁ ପବିତ୍ର ଆତ୍ମା ତାଙ୍କ ଦ୍ୱାରା ତାହା ସବୁ କରାଉଥିଲେ। Praise the Lord. Hallelujah. ଅର୍ଥାତ୍ ସେ ଯାହା ସବୁ ଏଠାରେ ଲେଖନ୍ତି ତାହା ସତ୍ୟ, ଆଉ ତାହା ଯଦି କରିବା ଆମେ ଈଶ୍ୱରଙ୍କର ବାକ୍ୟକୁ ପାଳନ କରିବା। Praise the Lord. Praise the Lord. ଆଉ ଆମେ ଏଠାରେ ଦେଖୁ ଯେ ପ୍ରଥମ ବିଷୟ ହେଉଛି, ଆଜିର ଟପିକ୍ ହେଉଛି ପ୍ରକୃତ ଖ୍ରୀଷ୍ଟିଆନର ଲକ୍ଷଣ, ଆଉ ତାହାର ପ୍ରଥମ ବିଷୟ ହେଉଛି ପ୍ରେମ। ଆଉ ପ୍ରକୃତ ଖ୍ରୀଷ୍ଟିଆନ ଯେଉଁମାନେ, ସେମାନଙ୍କ ମଧ୍ୟରେ ପ୍ରଥମ ବିଷୟ କ'ଣ ରହିବା ଦରକାର? ପ୍ରେମ ରହିବା ଦରକାର। ଆଉ ପ୍ରେମ କି ପ୍ରକାର ହେବା ଦରକାର? ପ୍ରେମ ହେଉଛି ନିଷ୍କପଟ ପ୍ରେମ ହେଉ, ଯାହା ମନ୍ଦ ତାହା ଘୃଣା କର, ଯାହା ଉତ୍ତମ ସେଥିରେ ଆସକ୍ତ ହୁଅ। Praise the Lord. Praise the Lord. Hallelujah. Hallelujah. ପ୍ରଥମ ବିଷୟ ହେଉଛି ପ୍ରେମ ନିଷ୍କପଟ। ଆଉ ପ୍ରେମର ବିଷୟରେ 15ଟା ବିଷୟ ଲେଖାଯାଇଅଛି ବାକ୍ୟରେ, ଆଉ ଆମେ ତାହା ଦେଖିବା। ପ୍ରଥମ କରିନ୍ଥୀୟ ତାର 13ର 4ରୁ 7ରେ ତାହା ସବୁ ଲେଖାଯାଏ। Praise the Lord. କେହି ଜଣେ ପଢ଼ିବାରେ ସାହାଯ୍ୟ କରିବେ, ପ୍ରଥମ କରିନ୍ଥୀୟ 13ର 4ରୁ 7 ପର୍ଯ୍ୟନ୍ତ। ପ୍ରେମ ଦୀର୍ଘସହିଷ୍ଣୁ, ପ୍ରେମ ହିତଜନକ, ଈର୍ଷା କରେ ନାହିଁ, ଆତ୍ମବଡ଼ିମା କରେ ନାହିଁ, ଅହଙ୍କାର କରେ ନାହିଁ, ଅନୁଚିତ ବ୍ୟବହାର କରେ ନାହିଁ, ସ୍ୱାର୍ଥ ଚେଷ୍ଟା କରେ ନାହିଁ, ବିରକ୍ତ ହୁଏ ନାହିଁ, ଅପକାର ସ୍ମରଣରେ ରଖେ ନାହିଁ, ଅଧର୍ମରେ ଆନନ୍ଦ କରେ ନାହିଁ, କିନ୍ତୁ ସତ୍ୟରେ ଆନନ୍ଦ କରେ। ସମସ୍ତ ସହ୍ୟ କରେ, ସମସ୍ତ ବିଶ୍ୱାସ କରେ, ସମସ୍ତ ଭରସା କରେ, ସମସ୍ତ ବିଷୟରେ ଧୈର୍ଯ୍ୟ ଧରି ରହେ। Praise the Lord. Praise the Lord. Hallelujah. Hallelujah. ପ୍ରକୃତ ଖ୍ରୀଷ୍ଟିଆନ ଯେଉଁମାନେ, ସେମାନଙ୍କ ମଧ୍ୟରେ ପ୍ରଥମ ବିଷୟ ହେଉଛି ନିଷ୍କପଟ ପ୍ରେମ ରହିବା ଦରକାର। ପ୍ରେମ ଆଉ ନିଷ୍କପଟ ପ୍ରେମ ମଧ୍ୟରେ ପାର୍ଥକ୍ୟ କ'ଣ? ଦେଖନ୍ତୁ, ପ୍ରେମ ସମସ୍ତଙ୍କ ମଧ୍ୟରେ ଥାଏ, ହେଲେ ନିଷ୍କପଟ ପ୍ରେମ ସମସ୍ତଙ୍କ ମଧ୍ୟରେ ନଥାଏ। ନିଷ୍କପଟ ପ୍ରେମ ଭିତରେ ଏଇ 15ଟା ବିଷୟ ଯାଉଛି, ଆଉ ଇତାର ବାହାରେ ଯେନ୍ ଆଉ ଗୁଟେ ପ୍ରେମ ଅଛେ, ସାଧା ପ୍ରେମ, ସେଥି 15ଟା ବିଷୟ ନେଇ ଯିବା। ଯେହେତୁ ଯେନ୍ମାନେ ପ୍ରଭୁଙ୍କୁ ଜାଣି ଅଛନ୍ତି, ସେମାନେ ଖାଲି 15ଟା ପ୍ରେମ, 15 ପ୍ରକାର ପ୍ରେମ କରିପାରନ୍ତି। ଆଉ ଯେଉଁମାନେ ପ୍ରଭୁଙ୍କୁ ଜାଣି ନାହାନ୍ତି, ସେମାନେ ଖାଲି ସାଧା ପ୍ରେମ କରସନ୍। ନିଜର ଲୋକମାନକେ ପ୍ରେମ କରବେ, ନିଜର ସାଙ୍ଗମାନକେ ପ୍ରେମ କରବେ, ନିଜର ଲୋକମାନକେ ଖାଲି ସାହାଯ୍ୟ କରବେ, ନିଜର ଲୋକମାନଙ୍କ ସାଙ୍ଗେ ଖାଲି କଥା ଲାଗବେ। ଖାଲି ସେମାନେ ନିଜର୍ ଯେନ୍ ଜିନିଷ୍ ଥିସି, ସେମାନେ ସେ ଜିନିଷ୍ ମାନକେ ଖାଲି ସେମାନେ ପ୍ରେମ କରସନ୍। ହେଲେ ଯେନ୍ ମାନେ ପ୍ରକୃତରେ ଖ୍ରୀଷ୍ଟିଆନ, ସେମାନେ ନିଷ୍କପଟ ପ୍ରେମ କରସନ୍। ଆଉ ସେମାନଙ୍କର ନିଷ୍କପଟ ପ୍ରେମ କେନୁ ଆସଲା? ପ୍ରଭୁ ଯୀଶୁଙ୍କରନୁ ଆସଲା। Praise the Lord. Praise the Lord. Hallelujah. Hallelujah. ଯେହେତୁ ପ୍ରଭୁ ଯୀଶୁ ନିଷ୍କପଟ ପ୍ରେମ କରୁଥିଲେ, ଯଦି ସେ ନିଷ୍କପଟ ପ୍ରେମ କରିନଥାନ୍ତେ, ତାହେଲେ ସେ ବିଜାତୀୟ ମାନଙ୍କ ନିମନ୍ତେ ନିଜର ପ୍ରାଣ ଦେଇନଥାନ୍ତେ। Praise the Lord. Praise the Lord. କାରଣ ସେ ଇସ୍ରାଏଲ ଲୋକମାନକେ ଖାଲି ସଂଗୃହୀତ କରବାର୍ ଲାଗି ଆସିଥିଲେ। ବାକ୍ୟରେ ତାହା ଲେଖା ଯେ, ହେଲେ ସେ ଇସ୍ରାଏଲ ଲୋକମାନକେ ସଂଗୃହୀତ କରବାର୍ ଲାଗି ଆସିଥିଲେ, ଆଉ ସେ ବିଜାତୀୟ ଲୋକମାନକେ ମଧ୍ୟ ସଂଗୃହୀତ କଲେ। Praise the Lord. Praise the Lord. Hallelujah. Hallelujah. ଏଟାକେ ଆକ୍ଚୁଆଲି କୁହାଯାଏ ନିଷ୍କପଟ ପ୍ରେମ। ସେ ଅଲଗା ଲୋକମାନକେ ମଧ୍ୟ ପ୍ରେମ କଲେ। ଆମେ ଯଦି ଗୁଟେ ଜାଗାକେ ଯାଉଛୁଁ, ଜଣେ କଲେଜରେ ଆମର ଭାଇ କିମ୍ବା ଭଉଣୀ ପଢୁଅଛେ, ଆଉ ଆମେ ବାଇକ୍ ଧରିକିନା ଗଲା ସେନକେ, ଆଉ ଆମର ସେ ଭାଇ କିମ୍ବା ଭଉଣୀକେ ଆନି ଯାଉଛୁଁ, ଆଉ ଯଦି ଆମେ ଦେଖନା ଯେ ଆଉ ଜଣେ ମଧ୍ୟ ଆମର ଘର ପାଖକେ ଆବାର୍ ଅଛେ, ଆମେ ସେଟାକେ ନେଇ ଚିହ୍ନି, ହେଲେ ଆମେ ଏଇଟା ଜାନଛୁ ଯେ ସେ ଆମର ଘର ପାଖକେ ଆଉଛେ, ଆଉ ଆମର ଗାଡ଼ିନ ଜାଗା ଅଛେ, ଆଉ ଯଦି ଆମେ ଖାଲି ଆମର ଭାଇ କିମ୍ବା ବହେନକେ ଆମେ ଆନୁଛୁଁ, ଆଉ ସେଟାକେ ଜାନି ଜାନି ମଧ୍ୟ ତାର ଅସୁବିଧା ଅଛେ, ଆର୍ ସେଟାକେ ଆମେ ଦେଖୁଛୁଁ ଆର୍ ଛାଡ଼ି ଦଉଛୁଁ ଯେ ତୁଇ ଥା ବୁଆ, ଆମେ ନେଇ ଯାଉଁ, ଆମେ ମୋର୍ ଭାଇ କିମ୍ବା ବହେନକେ ଯାହାକେ ଆନି ଯାଉଛୁଁ, ସେଟା ସାଙ୍ଗେ ଆଉଛୁଁ ବୋଇଲେ ଆମର ପ୍ରେମ କେନ୍ତା ଅଛେ? ଜଗତର ପ୍ରେମ ସାଙ୍ଗେ ସମାନ ଅଛେ। ଆଉ ଆମେ କେତେବେଲେ ଗୋଟିଏ ଖ୍ରୀଷ୍ଟ ପ୍ରେମ ବା ନିଷ୍କପଟ ପ୍ରେମ କରୁଛୁଁ? ଯେତେବେଲେ ଆମେ ଜଣକେ ଦେଖୁଛୁଁ, ଆମେ ସେଟାକେ ଚିହ୍ନି ବି ନାଇଁ, ହେଲେ ଆମେ ଜାଣୁଛୁଁ ତାର ଅସୁବିଧା କାଣା, ସେ ମଧ୍ୟ ସେତେ ଦୂର ଯିବାର ଅଛେ, ହେଲେ ତାର ପାଖେ ଯାନ ନାଇନ କିମ୍ବା ତାର ଅସୁବିଧା ଅଛେ, ସେଥିର୍ଲାଗି ଆମେ ଯଦି ତାହାକେ ସାହାଯ୍ୟ କରୁଛୁଁ, ସେଟା ହଉଛେ ନିଷ୍କପଟ ପ୍ରେମ। Praise the Lord. Praise the Lord. Hallelujah. Hallelujah. ସେନ୍ତା ଇନ ଲେଖା ଯାଉଅଛି ଯେ ପ୍ରଥମ ବିଷୟ ଆମେ ଦେଖିବା, ଇନ 15ଟା ବିଷୟ ଲେଖାଯାଇ, ଆପଣମାନେ ସମସ୍ତେ ଲେଖି ନିଅନ୍ତୁ ଯେ ଏଠାରେ ପ୍ରେମ ବିଷୟରେ 15ଟା ବିଷୟ ଲେଖାଯାଏ, ଆଉ ସେଥିର୍ ଭିତରୁ ପହିଲା ହଉଛେ ପ୍ରେମ ଦୀର୍ଘ ସହିଷ୍ଣୁ। Praise the Lord. Praise the Lord. Hallelujah. Hallelujah. ଆମେ ଜାଣୁ ଯେ ଯେନ୍ମାନେ ବାପା ମା ହେଇ ଅଛନ୍ତି, ସେମାନେ ଭଲ ଭାବରେ ଜାଣନ୍ତି, ଯେତେବେଳେ ଛୁଆମାନେ ଛୋଟ ଛୋଟ ଥାନ୍ତି, ସେମାନେ କାନ୍ଦୁଥାନ୍ତି ବହୁତ ସମୟ ଧରି, ସେମାନେ ଘଣ୍ଟା ଘଣ୍ଟା ଧରି କାନ୍ଦନ୍ତି, ସେମାନେ ବିରକ୍ତ କରିଦିଅନ୍ତି, ସେମାନେ ଅନେକ ବିଷୟ ଏନ୍ତା କରନ୍ତି ଯେ ମା ବାପା ବିରକ୍ତ ହେଇଯାଆନ୍ତି। ତଥାପି ସେମାନେ ଯେହେତୁ ତାଙ୍କର ଛୁଆକୁ ପ୍ରେମ କରନ୍ତି, ସେଥିର୍ଲାଗି ସେମାନେ ସହନ୍ତି ସେ ସବୁ। Praise the Lord. Praise the Lord. Hallelujah. Hallelujah. ମା ଯଦି ଗୋଟିଏ ନୂଆ ଶାଢ଼ୀ ପିନ୍ଧିଥିବେ ଆଉ ସେଠାରେ ଛୁଆ ପରିସ୍ରା କରିଦେବ, ତାପରେ ସେ ଛୁଆକେ ନେଇ ପିଟନ୍ ଯେ ତୁଇ କାହେଲେ ଏନ୍ତା କରିଦେଲୁ, ମୁଇଁ ନୂଆ ଶାଢ଼ୀ ଗୁଟେ ପିନ୍ଧିଥିଲି ବୋଲି। ଯେହେତୁ ସେ ତାଙ୍କର ଛୁଆକେ ପ୍ରେମ କରସନ୍, ସେଥିର୍ଲାଗି ସେ କିଛି ନାଇଁ କହନ୍, ଆର୍ ସେ ସେଟାକେ ସହେସନ୍। Praise the Lord. Praise the Lord. Hallelujah. Hallelujah. ଆଉ ଇନ ପହଲା ବିଷୟ ଲେଖାଯାଏ ଯେ ପ୍ରେମ ଦୀର୍ଘ ସହିଷ୍ଣୁ, ଅର୍ଥାତ୍ ଆମକେ ମଧ୍ୟ ସେନ୍ତା ପ୍ରେମ ଦରକାର, ଆମେ ମଧ୍ୟ ଦୀର୍ଘ ସହିଷ୍ଣୁ ହେବା ଦରକାର। ଯଦି ଆମ ମଧ୍ୟରେ ନିଷ୍କପଟ ପ୍ରେମ ଅଛେ, ତାହେଲେ ଆମେ ଅନେକ ସମୟ ପର୍ଯ୍ୟନ୍ତ, ଇଟା ନାଇଁ କହବାର୍ ଇନ ଯେ ସବୁଦିନ ଲାଗି ସହେମା ବୋଲି, ଇଟା ଇନ କହୁଛେ ଯେ ଦୀର୍ଘ ସହିଷ୍ଣୁ, ଅର୍ଥାତ୍ ଅନେକ ସମୟ ପର୍ଯ୍ୟନ୍ତ ସହେମା, ସବୁଦିନ ଲାଗି ନାଇଁ ସହୁ। Praise the Lord. Praise the Lord. ଏଥିରେ ଦୁଇଟା ବିଷୟ ଅଛି ଯେ ସବୁଦିନର ଲାଗି ସହେବାଟା ଆଉ ଦୀର୍ଘ ସମୟ ପର୍ଯ୍ୟନ୍ତ ସହେବାଟା। Praise the Lord. ଆଉ ଆମେ ଜାଣୁ, ଯେନ୍ମାନେ ପୁରାତନ ନିୟମ ପଢ଼ିଥିବେ, ସେନ ଯେତେବେଲେ ଇସ୍ରାଏଲ ଲୋକମାନେ ଅବାଧ୍ୟ ହେଲେ, ପରମେଶ୍ୱର ଦୀର୍ଘ ସମୟ ପର୍ଯ୍ୟନ୍ତ ସହିଲେ, ହଜାର ହଜାର ବର୍ଷ ତକ ସହିଲେ। ପରମେଶ୍ୱର ଆଜ୍ ତକ୍ ନାଇଁ ସହି ସେ ଇସ୍ରାଏଲ ଲୋକମାନକେ, ସେ ମଝିରେ ଦଣ୍ଡ ବି ଦେଲେ। କାହେଲେ ସେ ଦଣ୍ଡ ଦେଲେ? ଯେହେତୁ ସେମାନେ ସେ ପାପରୁ ଫେରବେ ବୋଲି ସେ ଦଣ୍ଡ ଦେଲେ। ହେଲେ ଇଥିର୍ ଲାଗି ସେ ସହିଲେ ଯେ ସେ ଅପେକ୍ଷା କରିଥିଲେ ଯେ ମୁଇଁ ଦଣ୍ଡ ଦେବାର ଆଗରୁ ଭେଲ ସେମାନେ ଫିରବେ ପ୍ରଭୁ ନିକରି ବୋଲି। Praise the Lord. Praise the Lord. Hallelujah. Hallelujah. ଆମେ ବେଳେ ବେଳେ ଇଟା ଭାବିଥାଉଁ ଯେ ଆମର ସନ୍ତାନ ଯଦି ଦୁଷ୍ଟ ହଉଛେ ବୋଇଲେ ଆମେ ଚିନ୍ତା କରିଥାଉଁ ଯେ ହଁ, ଇ ଆଏବାନ, ଇ ଭଲ୍ ହେବାନ, ତାର୍ ମନେ ମନେ ସେ ପ୍ରଭୁ ନିକେ ଆଏବାନ, ତାର୍ ମନେ ମନେ ସେ ଠିକ୍ ହେବାନ, ସେ ଦୁଷ୍ଟାମି ନାଇଁ କରେ ବୋଲି ଭାବିଥାଉଁ। ଦୁଇ ପ୍ରକାର ବ୍ୟକ୍ତି ଥିସନ୍, ଯେନ୍ ମାନେ ସେନ୍ତା ଭାବୁଥିସନ୍, ଆଉ ଗୁଟେ ପ୍ରକାର ବ୍ୟକ୍ତି ଥିସନ୍, ସେମାନେ ସେନ୍ତା ଏକା ଛାଡ଼ି ଦେଇଥିସନ୍। ହଁ ହେ ଆଏବାନ, ହଁ ହେ ଆଏବାନ, ହଁ ହେ ଆଏବାନ ବୋଲିକିନା ସବୁଦିନ ଲାଗି ସେନ୍ତା ଏକା ଛାଡ଼ି ଦେସନ୍। ଆଉ ଗୁଟେ ପ୍ରକାର ବ୍ୟକ୍ତି ଯେନ୍ ମାନେ ଥିସନ୍, ସେମାନେ କାଁ କରସନ୍, ଦେଖିବେ, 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 ନେଇ ଶୁନଲା ବୋଇଲେ ସେ ଯାଇ ପିଟବେ। Praise the Lord. Praise the Lord. Hallelujah. Hallelujah. ଶାସନ କରବେ। କାହେଲେ ଶାସନ କରବେ? ଯେହେତୁ ସେ ସେ ମନ୍ଦ କାମକେ ଛାଡ଼ି କରି ସେ ଭଲ୍ କାମକେ ଆସବା, ଆଉ ସେ ତାର୍ ମା ବାପାର କଥା ମାନବା ବୋଲି ସେନ୍ତା କରସନ୍। Praise the Lord. Praise the Lord. Hallelujah. ଆଉ ଆମର ପ୍ରଭୁ ଦୀର୍ଘ ସହିଷ୍ଣୁ, ଆମକୁ ସେ ଶିଖାନ୍ତି ଯେ ଆମେ ଦୀର୍ଘ ସହିଷ୍ଣୁ ହେବା, ଆଉ ଆମେ ସବୁଦିନ ଲାଗି ସହିଷ୍ଣୁ ନେଇ ହଉଁ, ଆମେ ଖାଲି ଦୀର୍ଘ ସହିଷ୍ଣୁ ହେମା। Praise the Lord. Praise the Lord. ଆମର ସବୁ କ୍ଷେତ୍ରରେ ସେନ୍ତା ହେମା। ଆମେ ବହୁତ ବେଲ୍ ତକ୍ ଶୋଇମା। ଅଧା ଲୋକ୍ ଥିସନ୍ କମ୍ ବିଷୟ, କମ୍ ବେଲ୍ ତକ୍ ଶୋଇସନ୍। ସେମାନେ ଆଏଜ୍ ଦିନେ ଶୋଇବେ କିମ୍ବା 2 ଦିନ ଶୋଇବେ କିମ୍ବା 3 ଦିନ ଶୋଇବେ, 4 ଦିନ ଶୋଇବେ, ସପ୍ତାହେ ଶୋଇବେ, 2 ସପ୍ତାହ ଶୋଇସନ୍। ତାପରେ କାଣା ହେସି? ତାଙ୍କର ରାଗ, କ୍ରୋଧ ସେଟା ବାହାରି ଯାଏସି। Praise the Lord. Hallelujah. Hallelujah. ସେ ବ୍ୟକ୍ତିମାନେ ହଉଛନ୍ ଜଗତର ବ୍ୟକ୍ତି, ଆଉ ଯେନ୍ ମାନେ ସବୁଦିନ ଲାଗି ଶୋଇସନ୍, ସେମାନେ ମଧ୍ୟ ହଉଛନ୍ ଜଗତର ବ୍ୟକ୍ତି। ହେଲେ ଆମେ ସେନ୍ତା ହେବାର୍ ନିନ। ଆମକୁ ବାକ୍ୟ ଏହା କହେ ଯେ ପ୍ରେମ ଦୀର୍ଘ ସହିଷ୍ଣୁ। ଆମର ପ୍ରେମ କେନ୍ତା ହେବାର ଅଛେ? ଦୀର୍ଘ ସମୟ ପର୍ଯ୍ୟନ୍ତ ସହିବାର ଅଛେ, ପୁରା ସହିବାର ନିନ କିମ୍ବା ଅଳ୍ପ ସହିବାର ନିନ। ଆମର ଗୁଟେ ଲିମିଟ୍ ଅଛେ, ପ୍ରଭୁ ଆମକେ ଲିମିଟ୍ ଦେବେ। ହେଲେ ଆମେ ବହୁତ ବେଲ୍ ତକ୍ ସହିବାର ଅଛେ। କେତେ ବେଲ୍ ତକ୍ ସହିବାର ଅଛେ? ଯେତେ ବେଲ୍ ତକ୍ ସେ ଯାହା ଲାଗି ଆମେ ଶୋଉଛୁଁ, ଯେନ୍ ବିଷୟ ଲାଗି ଆମେ ଶୋଉଛୁଁ, ସେଟା ଭଲ୍ ନାଇଁ ହେଇଯିବା। Praise the Lord. Praise the Lord. Hallelujah. Hallelujah. ସଦାପ୍ରଭୁ ପରମେଶ୍ୱର କେତେ ବେଲ୍ ତକ୍ ସହିଲେ ଈଶ୍ୱରଙ୍କର ସନ୍ତାନ, ଯେନ୍ ମାନେ ଇସ୍ରାଏଲ ଲୋକମାନେ, ସେମାନଙ୍କର ପାପକେ ସେ ସହୁଥିଲେ, ଦେଖୁଥିଲେ, ସହୁଥିଲେ। ସେ ଦିନେ ତକ୍ ନାଇଁ ଶୋଇ, 2 ଦିନ ତକ୍ ନାଇଁ ଶୋଇ, ବର୍ଷେ ତକ୍ ନାଇଁ ଶୋଇ, 2 ବରଷ ତକ୍ ନାଇଁ ଶୋଇ, ସେ 40-40 ବରଷ ତକ୍ ସହିଛନ୍। ଆର୍ ମଝିରେ ମଝିରେ ଛୋଟିଆ ଛୋଟିଆ ଦଣ୍ଡ ବି ଦେଇଛନ୍। ଆଉ ଆମେ ଯେତେବେଲେ ଯିଶାଇୟ ପୁସ୍ତକ କିମ୍ବା ଯିରିମିୟ ପୁସ୍ତକ, ଯିହିଜିକଲ ପୁସ୍ତକ ଆମେ ପଢ଼ମା, ସେତେବେଲେ ସେନ ଲେଖାଯାଏ ସେ ବାବିଲର ହସ୍ତରେ ସମର୍ପିତ କଲେ ସେମାନକେ, ଆଉ ପୁଣି ଥରେ ସେମାନକେ ଇସ୍ରାଏଲର ଭିତରକେ ଆନି ପକାଲେ। Praise the Lord. Hallelujah. ଇନ ଆମେ ଇଟା ଶିକ୍ଷା କରୁଅଛୁଁ ଯେ ସେ ଇସ୍ରାଏଲ ଲୋକମାନଙ୍କର ଭୁଲକେ ଦେଖିକିନା ବି ସହୁଥିଲେ। କେତେବେଲେ ତକ୍ ସହୁଥିଲେ? ଯେତେବେଲେ ତକ୍ ସେମାନେ ପୁରା ପରମେଶ୍ୱରଙ୍କର ନିକେ, ପରମେଶ୍ୱରଙ୍କୁ ସୋର ନାଇଁ କରି ପାରୁଥାଇ। ଯେତେବେଲେ ତକ୍ ଇସ୍ରାଏଲ ଲୋକମାନଙ୍କର ଭିତରେ ଏନ୍ତା ଗୁଟେ ଲୋକ୍ ନାଇଁ ବାହାରୁଥାଇ, ଯିଏ କି ପରମେଶ୍ୱରଙ୍କର ସାଙ୍ଗେ ରହୁଥିବା। ସେନ୍ତା ଆମକେ ବି ସହବାର ଅଛେ। ଆମେ ମଧ୍ୟ ପରମେଶ୍ୱରଙ୍କର ପରି ଦୀର୍ଘ ସହିଷ୍ଣୁ ହେବାର ଅଛେ। ଆଉ ଆମେ 2 ନମ୍ବର ବିଷୟ ଦେଖମା ଯେ ପ୍ରେମ ହିତଜନକ। Praise the Lord. Hallelujah. ମୁଇଁ ଯେନ୍ତା ପ୍ରଥମେ କହିଲି ଯେ ପ୍ରେମ କେନ୍ତା ହେବାର ଅଛେ ଆମକେ? ନିଷ୍କପଟ ପ୍ରେମ ହେବାର ଅଛେ। ଆଉ ପ୍ରେମ ଆମକେ ଇନ ଶିଖଉଛେ ଯେ ହିତଜନକ ପ୍ରେମ ହେବାର ଅଛେ ବୋଲି। Praise the Lord. ଆମେ ଜାନିଛୁ ଯେ ଆମେ ଯଦି ଦୁଇ ଜଣ ଯାଇଛୁଁ ଗୁଟେ ଜାଗାକେ, ଆଉ ସେନ ଇଣ୍ଟରଭ୍ୟୁ ହେଲା, ଆଉ ସେ ବ୍ୟକ୍ତି ଆମକେ କହେଲା ଯେ ଆମେ ଦୁଇ ଭାଇ ଦଦା ଯାଇଛୁଁ, ମନେ କରୁନ୍ ଆମେ ଦୁଇ ଭାଇ ଦଦା ଯାଇଛୁଁ, ଆଉ ସେନ ଯେ ଇଣ୍ଟରଭ୍ୟୁ ନଉଛେ ସେ ଆମକେ କହେଲା ଯେ ଦେଖ, ତମର ତ ଦୁଇ ଜଣଙ୍କର ସମାନ ବିଷୟ ରହିଅଛେ ଯେ ତମେ ଦୁଇ ଜଣ କ୍ୱାଲିଫାଏ କରବ, ହେଲେ ଆମକେ ଜଣେ ନ ବ୍ୟକ୍ତି ଦରକାର। ବଏଲେ ତମର ଦୁହି ଭିତରେ ଡିସାଇଡ୍ କର ଯେ କିଏ ରହବ ଇନ ଆର୍ କିଏ ଯିବ ବୋଲି। ହେଲେ ଆମର୍ ଭାଇକେ ବି ଆମେ ପ୍ରେମ୍ କରୁଛୁ, ସେ ବି ଆମକେ ପ୍ରେମ୍ କରୁଛେ। ଏନ୍ତା ଇଟା ହଉଛେ ସେ ପରୀକ୍ଷାର ସମୟ, ଯେନ କି ଇଟା ପ୍ରକାଶ ପାଏସି ପ୍ରେମ ହିତଜନକ ବୋଲି। ଧ୍ୟାନ ଦେଇ ଶୁଣମା, ସେତେବେଲେ ଆମେ କାଣା ଚିନ୍ତା କର୍ମା? ଆମର୍ ବି ଦରକାର ଅଛେ ସେ ଚାକରି, ଆଉ ସେତାର୍ ବି ଦରକାର ଅଛେ ସେ ଚାକରି। ଆଉ ସେ ବି ଭାବବା ଯେ ମୁଇଁ ଚାକରି ପାଇମି ବୋଲି, ଆମେ ବି ଭାବମା ଯେ ମୁଇଁ ଚାକରି ପାଇମି ବୋଲିକିନା। ଆଉ ଆମେ କାଣା କର୍ମା? ସେତା ନିକେ ଯିମା ଆର୍ କିଛି ଫୁସଲା ଫୁସଲି କର୍ମା ଯେ ନାଇଁ, ମୁଇଁ ଆର୍ ଟିକେ ସେନ ଆର୍ ଟିକେ ଷ୍ଟାଣ୍ଡାର୍ଡ ଅଛେ, ମୁଇଁ ସେତାନୁ ଆର୍ ଟିକେ ଭଲ୍ କାମ୍ କରିପାରମି, ଏନ୍ତା କରିପାରମି, ସେନ୍ତା କରିପାରମି। ଆଉ ସେ ବି ଯାଇକିନା କହେବା ଯେ ମୁଇଁ ବି ଏନ୍ତା କରିପାରମି, ସେନ୍ତା କରିପାରମି, ସେତାନୁ ଭଲ୍ କରିପାରମି ବୋଲି। ଆଉ ସେ ଆମର୍ ଦୁଇ ଭିତରୁ ଜଣେକେ ବାଛବା, ସେତାକେ ଚାକରିରେ ଲଗାବା। Praise the Lord. Hallelujah. Hallelujah. ଇଟା ହଉଛେ ଜଗତର ପ୍ରେମ। ଆଉ ଖ୍ରୀଷ୍ଟୀୟ ପ୍ରେମ କାଣା କରସି ଯେ ଆମର୍ ଦୁହି ଭିତରେ ଆମର୍ ଦୁହେଁକେ ଦରକାର ସେ ଚାକରି, ହେଲେ ଯେହେତୁ ମୁଇଁ ସେତାକେ ପ୍ରେମ କରସି, ସେ କାଣା କହେବା ଯେ ଖ୍ରୀଷ୍ଟ ପ୍ରେମରେ ଥିବା, ସେ କହେବା ଯେ ତୁଇ କର, ପ୍ରଭୁ ମତେ ଆଉ ଗୁଟେ ଚାକରି ଦେବେ ନ ବୋଲି। Praise the Lord. Praise the Lord. Hallelujah. Hallelujah. 2 ନମ୍ବର ବିଷୟ ଆମକେ ସେଟା ଶିଖାଏ ଯେ ଖ୍ରୀଷ୍ଟୀୟ ପ୍ରେମ କେନ୍ତା ହେବାର ଦରକାର? ହିତଜନକ ହେବାର ଦରକାର। ପ୍ରଥମ ବିଷୟ ଆମେ କାଣା ଶିଖଲା? ଦୀର୍ଘ ସହିଷ୍ଣୁ। 2 ନମ୍ବର ହିତଜନକ। 3 ନମ୍ବର କାଣା ଦେଖଲା? 3 ନମ୍ବର ଦେଖମା, ଈର୍ଷା କରେ ନାହିଁ, ପ୍ରେମ ଈର୍ଷା କରେ ନାହିଁ। ଇଟା ବି ଗୁଟେ ସେନ୍ତା ପ୍ରକାର ବିଷୟ ଯେ ଆମେ ଦେଖୁଛୁଁ, ଇଟା ଗୁଟେ ସମୟ ଏନ୍ତା ଯେ +3ର ଆଡମିସନ୍ ଚାଲିଛେ, ଆଉ ଆମେ ଯେତେବେଲେ ଯାଉଥିମା ସାଙ୍ଗମାନଙ୍କର ସାଙ୍ଗେ ଆମେ ପକେଇଛୁଁ, ଆଉ ଆମର୍ନୁ ମାର୍କେ କି 2 ମାର୍କ ଅତକା ନେଇଯାଇଛେ ଜଣେ, ଆଉ ସେତାକେ ଗୁଟେ କଲେଜ୍ ନ ସିଟ୍ ମିଲିଗଲା, ଆଉ ମତେ ନେଇ ମିଲଲା ସିଟ୍ ବଏଲେ ମତେ କେନ୍ତା ଲାଗ୍ବା ସେନ? ଆଉ ହେତା ସିଟ୍ ମିଲିଗଲା, ମତେ ନେଇ ମିଲଲା ମାର୍କ ଲାଗି। ଆର୍ ସେତା ସାଙ୍ଗେ କଥା ନେଇ ଲାଗୁନ। ସେଟା ସେ ନେଇ କରି, ସେଟା ଗଭର୍ନମେଣ୍ଟ କଲା, ସେଟାକେ ଗଭର୍ନମେଣ୍ଟ ତାର୍ ମାର୍କ ହିସାବେ ସେଟାକେ ସିଟ୍ ଦେଲା, ସେଟା ମତେ ନେଇ ଦେଇ। ହେଲେ ଆମେ ଗଭର୍ନମେଣ୍ଟ ନ ଆମର୍ ରିସ୍ ନେଇ ଛାଡ଼ୁ, ଆମେ ସେଟା ଉପରେ ରିସ୍ ଛାଡ଼ସୁଁ, ଆମେ ସେତା ସାଙ୍ଗେ କଥା ନେଇ ଲାଗୁ, କିମ୍ବା ସେଟାକେ ଆମେ ଟିକେ ହୀନ ଦୃଷ୍ଟିରେ ଦେଖସୁଁ ଯେ ଇ ଗୁଟେ ଏନ୍ତା ଲୋକ୍ ବୋ, ସେ ପାଇଗଲା, ମୁଇଁ ନେଇ ପାଇ ପାରନି। ସବୁ ହେସି, କେନ ହେସି? ଇଟା ସବୁ ଜଗତରେ ହେସି, ଜଗତର ପ୍ରେମରେ ଇଟା ସବୁ ଇନକ୍ଲୁଡେଡ୍। ହେଲେ ପ୍ରଭୁଙ୍କର ପ୍ରେମରେ କାଣା ଥିସି? ଈର୍ଷା ନେଇ ଥାଏ। Praise the Lord. Praise the Lord. Hallelujah. Hallelujah. ଆତ୍ମବଡ଼ିମା କରେ ନାହିଁ। କିଏ? ଯିଏ କି ଖ୍ରୀଷ୍ଟ ପ୍ରେମରେ ଥାଏ। ସେ ନିଜକେ ନିଜ୍ ବଡ଼ ନେଇ ମାନେ କେଭେ ଅଲଗା ଲୋକନୁ। ସେ ନିଜକେ ନିଜ୍ ସବୁବେଳେ ସାନ ମାନବା। କାହେଲା ସେ ବାକ୍ୟକେ ଜାନିଛେ ଯେ ପ୍ରଭୁ ପରମେଶ୍ୱର କହିଛନ୍, ତୁମର ଭିତରେ ଯେ ବଡ଼ ହେବାର୍ ଲାଗି ଚାହୁଁଛ, ସେ ନିଜକେ ଛୋଟ କର ବୋଲି। Praise the Lord. Hallelujah. Hallelujah. ଆଉ କିଏ ନିଜକେ ବଡ଼ କରବା? ଯିଏ ପ୍ରଭୁଙ୍କର ପ୍ରେମରେ, ଖ୍ରୀଷ୍ଟ ପ୍ରେମରେ ନେଇନ, ସେ ନିଜକେ ନିଜ୍ ବଡ଼ କରବା, ସେ ନିଜକେ ନିଜ୍ ମୁଇଁ ବଡ଼ ବୋଲି ଭାବବା। ଆଉ ଯେନ୍ମାନଙ୍କର ଭିତରେ ପ୍ରଭୁଙ୍କର ପ୍ରେମ ଅଛେ, ଖ୍ରୀଷ୍ଟ ପ୍ରେମ ଯେନ୍ମାନଙ୍କର ଭିତରେ ଅଛେ, ନିଷ୍କପଟ ପ୍ରେମ ଯେନ୍ମାନଙ୍କର ଭିତରେ ଅଛେ, ତାର ଭିତରେ ଆତ୍ମମଣିମା ନେଇ ଥାଏ। ତାପରେ କାଣା ନେଇ ଥାଏ? ତାର ଭିତରେ ଅହଙ୍କାର ନେଇ ଥାଏ, ତାର ଭିତରେ ଅନୁଚିତ ବ୍ୟବହାର କରେ ନାହିଁ ବୋଲି ଲେଖାଯାଏ 5 ପଦରେ। ଅନୁଚିତ ବ୍ୟବହାର ବୋଇଲେ କେନ୍ତାଟା? ଅନୁଚିତ ବ୍ୟବହାର ବୋଇଲେ ଖରାପ ବ୍ୟବହାର ନେଇ କରେ, କାହାକେ ଖରାପ ବ୍ୟବହାର ନେଇ ଦେଖେ। ଏଛେନ୍ ଆମେ ଦେଖୁଁ ଗୁଟେ ଦୁଇଟା ଫ୍ୟାମିଲି ଅଛନ୍, ଆଉ ଆମର୍ ପଡ଼ୋଶୀରେ ଗୁଟେ ପରିବାର ଅଛନ୍, ଆର୍ ଆମର୍ ଗୁଟେ ପରିବାର ଅଛନ୍, ଆଉ ମୋର୍ନ ଚାରିଟା ବିସ୍କୁଟ ଅଛି, ଆଉ ସେମାନଙ୍କ ଘରେ ବି ଗୁଟେ ଛୋଟ ଛୁଆ ଅଛେ, ଆମର୍ ଘରେ ବି ଗୁଟେ ଛୋଟ ଛୁଆ ଅଛେ, ଆଉ ଚାରିଟା ବିସ୍କୁଟ ମୋର୍ନ ଅଛେ, ଆର୍ ଯଦି ମୋର୍ ଛୁଆ କହୁଛେ ଯେ ମତେ ଭୋକ୍ ଲାଗଲାନ ବୋଲି, ଆଉ ସିଆଡ଼େ ବି ସେ ଭୁକେ ଅଛେ, ଆମେ ସେଟା ଦେଖୁଛୁଁ। ଆଉ ଆମେ ଯଦି ଚାରିଟା ବିସ୍କୁଟକେ ଆମର୍ ଛୁଆକେ ଖାଲି ଦେଇ ଦଉଛୁଁ ବୋଇଲେ ଇନ କାଣା ହଉଛେ? ଆମେ ଭଲ୍ ବ୍ୟବହାର ନେଇ କରବାର୍, ଯେହେତୁ ଆମର୍ନ ସେ ପ୍ରେମ ନେଇନ। ଆମେ ଯଦି ଦୁଇଟା ବିସ୍କୁଟ ଆମର୍ ଛୁଆକେ ଦଉଛୁଁ ଆର୍ ଦୁଇଟା ବିସ୍କୁଟ ଆମର୍ ପଡ଼ୋଶୀର ଛୁଆକେ ଦଉଛୁଁ, ତାପରେ ଆମର୍ ଭିତରେ କାଣା ଅଛେ? ପ୍ରଭୁଙ୍କର ପ୍ରେମ ଅଛେ, ଖ୍ରୀଷ୍ଟ ପ୍ରେମ ଆମର୍ନ ଅଛେ, ନିଷ୍କପଟ ପ୍ରେମ ଆମର୍ନ ଅଛେ। Praise the Lord. Praise the Lord. Hallelujah. Hallelujah. ଆଉ ଏନ ଆଉ ଗୁଟେ ବିଷୟ ଲେଖାଯାଏ, ସ୍ୱାର୍ଥ ଚେଷ୍ଟା କରେ ନାହିଁ। ଇଟା ଆପଣମାନେ ବୁଝି ପାରୁଥିବେ ଯେ ନିଜର ସ୍ୱାର୍ଥ ଉପରେ ନେଇ ଚେଷ୍ଟା କରେ ସେ। ତାପରେ ବିଶେଷ କରି ଲେଖାଯାଏ, ବିରକ୍ତ ହୁଏ ନାହିଁ ବୋଲି। Praise the Lord. ବିରକ୍ତ ହେବାର ଗୁଟେ ବହୁତ ବଡ଼ ଜିନିଷଟେ। ଆମେ କଥା କଥାରେ ବିରକ୍ତ ହେଇଯାଇଥାଉଁ। ଯେନ୍ମାନେ ବିରକ୍ତ ହେସନ୍, ଯେନ୍ମାନଙ୍କର୍ନ ଖ୍ରୀଷ୍ଟ ପ୍ରେମ ନେଇ ଥାଏ। ଇଟା ନାଇଁ ଭାବୁନ୍ ଯେ ବିରକ୍ତ ହେବାଟା ଖ୍ରୀଷ୍ଟିଆନ ମାନେ ବିରକ୍ତ ନାଇଁ ହୁଅନ୍, ହେନ୍ତା ନାଇଁ ସେ। ପ୍ରଭୁ ବି ବିରକ୍ତ ହେଲେ। ପ୍ରଭୁ କେତେବେଲେ ବିରକ୍ତ ହେଲେ? ପହେଲାନ କାଣା ଲେଖା ହେଇଛେ? ପ୍ରେମ ଦୀର୍ଘ ସହିଷ୍ଣୁ। ପ୍ରଭୁ ସହିଲେ, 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 4-5 ହଜାର ବରଷ ତକ୍ ସହିଲେ, ତାପରେ ସେ ବିରକ୍ତ ହେଇଯାଇଛନ୍। ବାକ୍ୟରେ ଲେଖାଯାଏ, ସେ ଇସ୍ରାଏଲ ଲୋକମାନଙ୍କ ଉପରେ ବିରକ୍ତ ହେଇଗଲେ, ଆଉ ସେ ତାଙ୍କର ଉପରେ ସେ କୋପକେ ବର୍ଷାଲେ ବୋଲି। ଆଉ ବିରକ୍ତ ଜଲ୍ଦି ହେବାଟା ଆର୍ ବିରକ୍ତ ଲେଟ୍କେ ହେବାର ଭିତରେ ବହୁତଟେ ପାର୍ଥକ୍ୟ ଅଛି। ଜଲ୍ଦି କେନ୍ ମାନେ ବିରକ୍ତ ହେସନ୍? ହିତୋପଦେଶରେ ଲେଖାଯାଇଛେ, ହଠାତ୍ କ୍ରୋଧୀ ବିନଷ୍ଟ ହେବ ବୋଲି। କାଁ ହେଲା ଯେ, ଯେହେତୁ ସବୁ ସବୁ କଥାରେ, ଟିକେ ଟିକେ କଥାରେ ଜଣେ ଯଦି ବିରକ୍ତ ହେଇଯାଉଛେ ବୋଇଲେ ତାର୍ ମନେ କାଣା ଚାଲୁଛେ? ସେ ତାର୍ ଭିତରେ ଜଣେ ବିରକ୍ତ ହେସି, ଯେନ୍ ମାନଙ୍କର ଭିତରେ ଈର୍ଷାର ମନୋଭାବ ଥିସି। Praise the Lord. Praise the Lord. Hallelujah. Hallelujah. ଏଛେନ୍ ମୁଇଁ ସବୁଦିନ ସନ୍ଧ୍ୟାକେ ଯାଏସି ପଡ଼ିଆ ଆଡ଼େ ବୁଲି, ଆଉ ମୋର୍ ସାଙ୍ଗମାନେ କେଭେ ବି ସେମାନେ ଟାଇମ୍‌ରେ ନାଇଁ ବାହାରନ୍, 4 ବଜେ ନାଇଁ ପହୁଞ୍ଚନ୍, ଆମେ ଯେନ୍‌କେ ପହଞ୍ଚିବାର୍ କଥା। ଆଉ ସେନ୍ତା ମନେ କରୁନ୍, ମୋର୍ନ ଖ୍ରୀଷ୍ଟ ପ୍ରେମ ନେଇନ, ଆଉ ମୁଇଁ ସବୁଦିନ ଯାଉଛେଁ ସେନ୍‌କେ, ସବୁଦିନ ଯାଉଛେଁ। ଦିନେ ଗନି, ମତେ ମୋର୍ ସାଙ୍ଗ କଲ୍ କଲା, 4 ବଜେ ତକ୍ ପହଞ୍ଚୁ ବଏଲା, ଆର୍ ମୁଇଁ ସେନ୍‌କେ ଯାଇଛେଁ, ଆର୍ ମୁଇଁ ସେନେ ଅଟକିଛେଁ। ଅଧା ଘଣ୍ଟା ହେଲାନ ନାଇଁ ପହଞ୍ଚିବାର୍। ତାପରେ ବିରକ୍ତ ହେଇକିନା ସେ ତାକେ କଲ୍ କରମି ଯେ, ତୁଇ କାଣା ବୋ, ତୁଇ ପହଞ୍ଚିବାର୍ ନାଇଁ, ତୁଇ ସବୁଦିନ ଏନ୍ତା ଲେଟ୍ କରସୁ, ଆଏଜକା ମତେ ଡାକିଦେଲୁ ଆର୍ ଅଧା ଘଣ୍ଟା ହେଲାନ ତୁଇ ନାଇଁ ଆଏବାର୍ ବଲମି, ଆର୍ ସେନୁ ପଲେଇ ଯିମି। ସେଟା ହଉଛେ ମେନ୍ ବିରକ୍ତ। ସେନ ନାଇଁ ଅଟକେନ, ସେଟାକେ ଶୁନେଇଦେମି ମୋର୍ କଥା, ଆର୍ ସେନୁ ପଲେଇ ଯିମି। ସେଟା ଗୁଟେ ପ୍ରକାର ବିରକ୍ତ। ଆଉ 2 ନମ୍ବର ବିରକ୍ତ ଯେନ୍ଟା କି ଇନ ଲେଖାଯାଏ ଦୀର୍ଘ ସହିଷ୍ଣୁ ହେଇକିନା ବିରକ୍ତ ହେସନ୍, ସେଟା କେନ୍ତା ବିଷୟ ଦେଖୁନ୍। ମୁଇଁ ସେନ୍କେ ଯିମି, ଆଉ ଅଧା ଘଣ୍ଟା ହେଲା ଲେଟ୍ ହେଲା, ଆଉ ମୁଇଁ ସେଟାକେ କଲ୍ କରମି, ତୁଇ ଅଧା ଘଣ୍ଟା ହେଲାନ ନାଇଁ ଆଏବାର୍, ତୁଇ ସବୁଦିନ ଏନ୍ତା କରୁଛୁ ବୋ ବଲମି। ହେଲେ ବି ମୁଇଁ ସେନ ଜୁଗିଥିମି ଯେ ମୋର୍ ସାଙ୍ଗ ଆଏବା ବୋଲି। Praise the Lord. Praise the Lord. Hallelujah. Hallelujah. ଇଟା ହଉଛେ ଇ ବିରକ୍ତ ପ୍ରଭୁନ ଥିସି, ଇ ବିରକ୍ତ କାଣା କରସି? ଅନୁଯୋଗ କରସି ଲୋକମାନକେ ସୁଧରାସି। Praise the Lord. Praise the Lord. Hallelujah. ଆଉ ଇନ ଲେଖାଯାଇଛେ ବିରକ୍ତ ହୁଏ ନାହିଁ। ଇଟା କେନ୍ ବିଷୟ ଲେଖାଯାଇଛେ? ଇ ବିଷୟ ହଉଛେ ଯେ ହଠାତ୍ ଯେନ୍ ମାନେ ବିରକ୍ତ ହେଇଯାଏସନ୍, ସେ ବିଷୟକେ ଲେଖାଯାଇଛେ। ଯେନ୍ ମାନେ ଖ୍ରୀଷ୍ଟ ପ୍ରେମରେ ଅଛନ୍, ସେମାନେ ହଠାତ୍ ହଠାତ୍ ବିରକ୍ତ ହୁଅନ୍ତି ନାହିଁ। Praise the Lord. ଅପକାର ସ୍ମରଣରେ ରଖେ ନାହିଁ। ଇଟା ସବକର୍ନ ଥିସି। ଥିସି କି ନି? ହଁ। ସଭେ ଅପକାରକେ ସ୍ମରଣ କରିଥିସନ୍, ସେ ଉପକାରକେ ସବ୍ ଭୁଲି ଯାଏସନ୍, ହେଲେ ଅପକାରକେ ସ୍ମରଣ କରିଥିସନ୍। ଆମେ ଯଦି ହସ୍ପିଟାଲନେ ଅଛୁଁ, ଆର୍ ଆମର୍ ଭାଇକେ କଲ୍ କର୍ମା, ଯେ ହେଲୋ, ହଁ, ମତେ ହସ୍ପିଟାଲ ନିଆ ହେଇଛେ ବୋ, ଆଉ ମୋର୍ ଏନ୍ତା ଏନ୍ତା ପ୍ରୋବ୍ଲେମ୍ ଅଛେ, ତୁଇ ମତେ ଦେଖି ନେଇ ଆସୁ କେଁ ବଲମା। ଆର୍ ସେ କହେବା ଯେ ନେଇ ବୋ, ମୋର୍ କାମ୍ ଅଛେ, ଇ ସପ୍ତାହ ସାରା ମୁଇଁ ଯେଇ ନାଇଁ ପାରେ। Praise the Lord. ଇ ସପ୍ତାହ ସାରା ମୁଇଁ ନେଇ ଯାଇ ପାରେ, ଆଉ ମୁଇଁ ତୋତେ ଦେଖି ଯାଇ ନାଇଁ ପାରେ ନ ବଲମା। ତାପରେ ଏନକର ଆମର୍ ସପ୍ତାହ ପରେ ଆମର୍ ଛୁଟି ହେଇଗଲା। ସେଟା ଆମେ ସୋର୍ ରଖିଥିମା ପୁରା କେତେବେଲେ ତକ୍, ଜୀବନର ଶେଷ ପର୍ଯ୍ୟନ୍ତ ସୋର୍ ରଖିଥିମା ଯେ ଅମକା ଦିନ ଅମକା ତାରିଖ ମୁଇଁ ଏନ୍ତା ପଡ଼ିଥିନି ଆର୍ ମୋର୍ ଭାଇକେ କଲ୍ କଲି, ମୋର୍ ଭାଇ ଦେଖି ନେଇ ଆଇଲା ବୋଲି। Praise the Lord. Hallelujah. ଇ ପ୍ରେମ କାହାନ ଥିସି? ଜଗତ ନ ଥିସି ଏନ୍ତା ପ୍ରେମ। ହେଲେ ଖ୍ରୀଷ୍ଟଙ୍କ ଠାରେ କେନ୍ତା ପ୍ରେମ ଥିସି? ଏନ ଲେଖା ଯାଇଅଛି ଯେ ଅପକାର ସ୍ମରଣରେ ରଖେ ନାହିଁ। ଦେଖୁନ୍, ମୁଇଁ ଇଟା ମାନେ ସବୁ ଇଥିଲାଗି କହୁଛେ, ଇଟା ମାନେ କଷ୍ଟକର, ହେଲେ ମୁଇଁ ଇଥିଲାଗି କହୁଛେ, ଯେହେତୁ ଆମେ ଈଶ୍ୱରଙ୍କ ସନ୍ତାନ। Praise the Lord. Praise the Lord. ହେଥିଲାଗି କହୁଛେ, ଆଉ ଆମେ ସବୁଥି ପରଫେକ୍ଟ ହେଇ ନାଇଁ ପାରୁ, ସେଥିଲାଗି ଆମେ ଚେଷ୍ଟା କରବା। ଆଉ ମୁଇଁ ଗୁଟେ ଉଦାହରଣ ଦେବି, ଯେତେବେଲେ ଇସ୍ରାଏଲ ଲୋକମାନେ ଅନେକ ପାପ କଲେ, ଅନେକ ଅଧର୍ମ କଲେ, ହେଲେ ବି ଯିଶାଇୟ ଭବିଷ୍ୟତବକ୍ତାଙ୍କ ଦ୍ୱାରା ପରମେଶ୍ୱର ସେମାନଙ୍କୁ ସାନ୍ତ୍ୱନା ବାଣୀ ଦଉଛନ୍। ମାନେ କରିପାରବେ। ଖ୍ରୀଷ୍ଟିଆନ ବୋଲେ କେନ୍ତା ଖ୍ରୀଷ୍ଟିଆନ? ପ୍ରକୃତ ଖ୍ରୀଷ୍ଟିଆନ, ଯେନ୍‌ମାନଙ୍କ ଠାରେ ପ୍ରଭୁଙ୍କର ପ୍ରେମ ରହିଛି, ସେ ଖାଲି କରିପାରବା ଏଇଟା। ହାଲେଲୁୟା। ସକାଲୁ ଉଠିଲେ ଜଣେ ଆମକେ ଗାଲି ଦଉଛେ ନ, ଗାଲି ଦଉଛେ ନ, ସ୍କୁଲକେ ଗଲେ ଆମେ ସ୍କୁଲ ଟାଇମରେ ଯାଇଥିମା ଯେ ଗୁଟେ ଗୁଟେ ବଦମାସ ପିଲାମାନେ ଥିସନ୍, ଆମେ ଯୋନ୍ ସାର୍କେ ସେ ରେଗିଂ କରୁଛେ, ଆମକେ ପିଟୁଛେ, ଆମର୍ କମ୍ପାସ ନେଇ ଯାଉଛେ, ହେଲେ ବି ଯଦି ଆମେ ସେଟା ଦେଖୁଛୁଁ ଯେ ସେ ଭଲ୍ ମାର୍କଟେ ଆନଲା କିମ୍ବା ସେ କେନ ଗୁଟେ ଦୌଡ଼ିକିନା ପ୍ରାଇଜଟେ ପାଇଲା ବୋଇଲେ ଆମେ ସେନ ଖୁସ୍ ହେମା। କେତେବେଲେ ଖୁସ୍ ହେମା? ଯେତେବେଲେ ଆମର୍ ପ୍ରଭୁଙ୍କର ପ୍ରେମ ଆମର୍ ନ ଥିବା। ଆମକୁ ସକାଲେ ଜଣେ ଗାଲି ଦଉଛେ, ଆମର୍ ପଡ଼ୋଶୀ ଲୋକ୍, ଯଦି ସେ ଗୁଟେ ଉତ୍ତମ ଚାକିରି ପାଇଲା ବୋଇଲେ ସେତେବେଲେ ଆମେ ସେଟାକେ ଦେଖିକିନା ଖୁସ୍ ହେମା। କେତେବେଲେ ଖୁସ୍ ହେମା? ଯେତେବେଲେ ପରମେଶ୍ୱରଙ୍କର ପ୍ରେମ ଆମର୍ ଠାନେ ଥିବା। Praise the Lord. Praise the Lord. Hallelujah. ଆର୍ ପ୍ରଭୁ ଚାହାନ୍ତି ଯେ ସେ ପ୍ରେମ ଆମର୍ ନ ରହୁ ବୋଲିକିନା। ଆଉ ତାପରେ 7 ନ ଲେଖାଯାଏ ଯେ ସମସ୍ତ ସହ୍ୟ କରେ, ସମସ୍ତ ବିଶ୍ୱାସ କରେ, ସମସ୍ତ ଭରସା କରେ, ସମସ୍ତ ବିଷୟରେ ଧୈର୍ଯ୍ୟ ଧରି ରହେ। ମୁଇଁ ଏଥି ଦୁଇଟା ନ ଜିନିଷ କହେବାର୍ ଲାଗି ଚାହିଁବି ଯେ ସମସ୍ତ ସହ୍ୟ କରେ ଆଉ ସମସ୍ତ ବିଷୟରେ ଧୈର୍ଯ୍ୟ ଧରି ରଖେ, ଧୈର୍ଯ୍ୟ ଧରି ରହେ। ସମସ୍ତ ସହ୍ୟ କରବାଟା କାଣା? ଜଣେ ଆମକେ ତାଡ଼ନା କରୁଛେ, ଯେନ୍ତା ମୁଇଁ କହେନି, ଜଣେ ସକାଲ ପାଇଲେ ଆମକେ ଗାଲି ଦଉଛେ, ମନ୍ଦ କଥା ମାନେ କହୁଛେ, ଆର୍ ଆମେ ସେଟା ସହୁଛୁ ନ, ସହୁଛୁ ନ। ଇଟା ନାଇଁ ସେ ଯେ ସବୁଦିନ ଲାଗି ସହେମା। ପହେଲାରେ ଲେଖା ଯାଇଛେ ଦୀର୍ଘ ସହିଷ୍ଣୁ ହେମା ବୋଲି, ବୋଇଲେ ଅନେକ ସମୟ ପର୍ଯ୍ୟନ୍ତ ସହେମା, ହେଲେ ସବୁଦିନ ଲାଗି ନାଇଁ ସହୁ। ହାଲେଲୁୟା। ହାଲେଲୁୟା। ଇଟା ନାଇଁ ସେ ଯେ ଆମେ ଆମର୍ ସହେବାର୍ ଲିମିଟ ସରିଗଲା ବୋଇଲେ ତାର୍ ନିକେ ଯାଇକିନା ଗାଳି ଲାଗ୍ମା, ସେନ୍ତା ନାଇଁ ସେ। ଆମେ ଯେତେବେଲେ ତକ୍ ସହୁଛୁଁ, ସେତେବେଲେ ତକ୍ ଆମେ ପ୍ରାର୍ଥନା କର୍ମା ଯେ ପ୍ରଭୁ, ସେଟାକେ ତୁମର ଏନ୍ତା କର, ସେଟାକେ ଚେଞ୍ଜ କର ବୋଲି। ଯେତେବେଲେ ତକ୍ ସହୁଛୁଁ, ଆମେ ସେତେବେଲେ ତକ୍ ପ୍ରାର୍ଥନା କର୍ମା। କିଏ ପ୍ରାର୍ଥନା କରବା? ଯାହା ନ ଖ୍ରୀଷ୍ଟ ପ୍ରେମ ରହିଅଛେ। Praise the Lord. Praise the Lord. Hallelujah. Hallelujah. ସମସ୍ତ ବିଷୟରେ ଧୈର୍ଯ୍ୟ ଧରି ରହେମା। ସବୁ ବିଷୟରେ ଆମେ ଧୈର୍ଯ୍ୟ ଧରି ରହେମା। ଆମେ ବେଳେ ବେଳେ କାଣା ଅଧୈର୍ଯ୍ୟ ହେଇଯାଉଁ ଯେ ଆମେ ଶାଗ୍ ଘିନି ଯାଇଛୁଁ, ଆର୍ ଶାଗ୍ କେଜି ଅଛେ 40 ଟଙ୍କା। ଆଉ ସେଥିର୍ ଆମେ ମନେ କରୁନ୍ ଗୁଟେ ଗାଁକେ ଯାଇଛୁଁ, ଆମେ ଭୁବନେଶ୍ୱରକେ ଯାଇଛୁଁ ଦିନେକର୍ ଲାଗି, ଆର୍ ସେନ ଆମକେ ଶାଗ୍ ଖାଇବାର୍ ଲାଗି ମନ୍ ଲାଗଲା। ଆର୍ ଆମର୍ ଲୋଇସିଆନ ଅଛେ ଶାଗ୍ କେଜି 40 ଟଙ୍କା, ଆର୍ ଭୁବନେଶ୍ୱର ନ ପଚାରନା ଶାଗ୍ କେଜି କେତେ? 45 ଟଙ୍କା। ତାପରେ ହେତକର୍ ଚିନ୍ତାରେ ପଡ଼ିଯିମା, 45 ଟଙ୍କା ଏନ୍ତା ତ ନି ହେବାର୍ କଥା, କେନ୍ତା କରସୁଁ? ତାପରେ ହେତକର୍ ସେ ତାଇ କହେମା, ନାଇଁ ହୋ, 45 ଟଙ୍କା ନଉଛ, ଆମର୍ 40 କରୁଛନ୍। କେନ 40 କରୁଛନ୍? ଲୋଇସିଆନ 40 କରୁଛନ୍। ନାଇଁ, ନାଇଁ, ତମେ 40 ନେବାର୍ କଥା, 40 ନାଇଁ, 45 ଏକା ହେବା। ତାପରେ ହେନ ଆମର୍ କାଣା ହେସି? ବିରକ୍ତ ହେଇ ଉଠ୍ସୁଁ ହେତକର୍। ଏନ୍ତା ଗୁଟେ ଇନ ଇଟା ଗୁଟେ କେଁ ଜାଗା ଯେ 45 ଟଙ୍କା ନଉଛନ୍। ଆର୍ ଇନ ଧୈର୍ଯ୍ୟ ଧରବାର୍ ବିଷୟ କାଣା ଅଛେ? ଆମେ ବେଳେ ବେଳେ ଯେନି ଘିନି ଯାଇଥିସୁଁ, ସେନ କାଣା ହେସି? ଅଧୈର୍ଯ୍ୟ ହେଇଯାଏସୁଁ। ସେନ ଯଦି 2 ଟଙ୍କା 4 ଟଙ୍କା ବଢ଼େଇ ଦେବା ବୋଲେ, ଆର୍ ଯଦି ନେଇ କମ୍ କଲା ବୋଲେ, ବହୁତ ଲୋକକେ ମୁଇଁ ଦେଖିଛେ, ସେମାନେ କମ୍ କର ଏକା ବୋଲସନ୍, 10 ଟଙ୍କା କମ୍ କର ଏକା। ଜଣେ 120 ଟଙ୍କା ନଉଛେ ଚିଙ୍ଗରି ବୋଲେ, ମତେ 100 ଥି ଏକା ଦିଅ, ନାଇଁ ତମେ ଦେବ ନ, ମୁଇଁ ନାଇଁ ଜାନେ, ଖାଇବାର୍ ମନ୍ ଅଛେ ହେଲେ ବି ଏନ୍ତା ବୋଲସୁଁ ଯେ 100 ଥି ନାଇଁ ଦେଲ, ଠିକ୍ ଅଛେ, ଯ, ଆମେ ନାଇଁ ରଖୁ। ଆମେ ଅଧୈର୍ଯ୍ୟ ହେଇଯାଏସୁଁ। ଧୈର୍ଯ୍ୟ ଧରବାର୍ ଅଛେ ଆମକେ, ସବୁ ବିଷୟରେ ଧୈର୍ଯ୍ୟ ଧରବାର୍ ଅଛେ ଆମକେ। ଏନ୍ତା ନାଇଁ ସେ ଯେ ଆମେ ଘିନଲା ସାଥି ଖାଲି ଧୈର୍ଯ୍ୟ ଧରମା ଆମକେ। ହାଲେଲୁୟା। ହାଲେଲୁୟା। ଆଉ ଆମେ ଏନ ଦେଖଲା ନିଷ୍କପଟ ପ୍ରେମ, 15ଟା ବିଷୟ ଆଉ।